ສະຫວັດດີຄັບ ຄຸນຜູ້ຊົມຄັບ ພົບກັບຊ່ອງຖາອັບເດດນະຄັບ ຕິດຕາມເລື່ອງລາວຂ່າວສານທີ່ໜ້າສົນໃຈ ໜ້າຕິດຕາມກັນນະຄັບ. ທ່າເຮືອໃນເມືອງໂອເດສາຂອງຢູເຄຣນໄດ້ຮັບຄວາມເສຍຫາຍຈາກການໂຈມຕີຂອງຣັດເຊຍອີກຄັ້ງໜຶ່ງນະຄັບ ມີຜູ້ບາດເຈັບຢ່າງໜ້ອຍແປດຄົນ ຂະນະທີ່ລັດຖະບານຢູເຄຣນເຕືອນນະຄັບ ຈະກະທົບຕໍ່ການສົ່ງອອກສິນຄ້າກະເສດສຳຄັນສູ່ຕະຫຼາດໂລກ. ໃນຂະນະດຽວກັນນັ້ນ ມີການລາຍງານນະຄັບວ່າ ຣັດເຊຍຖະຫຼົ່ມໂຮງງານຜະລິດຂີປະນາວຸດຟລາມິງໂກໃນຢູເຄຣນ, ພົບໂດຣນລະເບີດໃນບັນກາເຣຍ ແລະ ສະໜາມບິນເຢຍລະມະນີ. ໃນຂະນະທີ່ຂ່າວກຣອງສະຫະລັດເຕືອນ ຣັດເຊຍອາດຈະໂຈມຕີຊາດນາໂຕ. ຄວາມເຄື່ອນໄຫວທັງໝົດເປັນຢ່າງໄລ ດຽວຜົມຈະມາເລົ່າສູ່ກັນຟັງນະຄັບ. ແຕ່ວ່າກ່ອນທີ່ຄຸນຜູ້ຊົມນັ້ນຈະໄປຕິດຕາມເລື່ອງລາວຂ່າວສານ ກໍຝາກຄຸນຜູ້ຊົມນັ້ນກົດຊັບສະໄຄຣບ໌ ກົດໄລ ກົດແຊ ກົດຕິດຕາມຊ່ອງຖາອັບເດດກັນກ່ອນ ທ່ານຈະໄດ້ຕິດຕາມເລື່ອງລາວຂ່າວສານໃນທຸກໆວັນນະຄັບ ທີ່ຜົມນັ້ນນຳສະເໜີໃຫ້ກັບຄຸນຜູ້ຊົມ ຄຸນຜູ້ຟັງໄດ້ຕິດຕາມຮັບຊົມຮັບຟັງກັນຄັບ. ປະທານາທິບໍດີໂວໂລດີເມຍ ເຊເລັນສກີ ຜູ້ນຳຂອງຢູເຄຣນ ກ່າວວ່າ ທ່າເຮືອໃນເມືອງໂອເດສາ ຊຶ່ງເປັນເມືອງໃຫຍ່ອັນດັບສາມ ແລະ ຕັ້ງຢູ່ທາງຕາເວັນຕົກສຽງໃຕ້ຂອງປະເທດ ໄດ້ຮັບຄວາມເສຍຫາຍຈາກການໂຈມຕີຂອງຣັດເຊຍ ສົ່ງຜົນໃຫ້ມີຜູ້ໄດ້ຮັບບາດເຈັບຢ່າງໜ້ອຍແປດຄົນດ້ວຍກັນ. ເຊເລັນສກີກ່າວດ້ວຍວ່າ ການໂຈມຕີດັ່ງກ່າວສະທ້ອນວ່າຣັດເຊຍນັ້ນກຳລັງທຳສົງຄາມກັບຄວາມໝັ້ນຄົງທາງອາຫານໂລກ ເນື່ອງຈາກໂອເດສາເປັນເມືອງທ່າສຳຄັນ ແລະ ເປັນສູນກາງການຂົນສົ່ງທາງທະເລຂອງຢູເຄຣນ ໂດຍທ່າເຮືອໃນພື້ນທີ່ທຳໜ້າທີ່ເປັນເສັ້ນທາງຫຼັກໃນການສົ່ງອອກສິນຄ້າກະເສດຈຳນວນມາກໄປຍັງຕະຫຼາດຕ່າງປະເທດ, ໂດຍສະເພາະທັນຍະພືດ ຊຶ່ງມີຄວາມສຳຄັນຕໍ່ຫ່ວງໂສ້ອຸປະທານອາຫານໂລກ. ດ້ານກະຊວງພະລັງງານຂອງຢູເຄຣນລະບຸວ່າ ຣັດເຊຍຍັງໂຈມຕີໂຄງສ້າງພື້ນຖານດ້ານພະລັງງານໃນພູມິພາກໂອເດສາ ສົ່ງຜົນໃຫ້ປະຊາຊົນຊຶ່ງອາໄສຢູ່ທີ່ເມືອງທ່າແຫ່ງນີ້ຈຳນວນມາກນັ້ນຕ້ອງປະເຊີນກັບໄຟຟ້າດັບເປັນວົງກວ້າງ. ຢ່າງໃດກໍຕາມ, ທາງການສາມາດຟື້ນຟູການຈ່າຍໄຟຟ້າໃຫ້ກັບຜູ້ໃຊ້ໄຟຟ້າປະມານ 90,000 ຄົວເຮືອນໄດ້ເປັນທີ່ຮຽບຮ້ອຍ. ໃນຂະນະທີ່ສື່ຢ່າງ The Telegraph ລາຍງານນະຄັບວ່າ ກະຊວງກະລາໂຫມຂອງຣັດເຊຍອ້າງວ່າກອງທັບໄດ້ໂຈມຕີໂຮງງານຄຽບ 11 Fire Point ຊຶ່ງເປັນບໍລິສັດອຸດສາຫະກຳປ້ອງກັນປະເທດຂອງຢູເຄຣນ ຊຶ່ງພັດທະນາອາວຸດພິໄສໄກ ລວມເຖິງຂີປະນາວຸດຮ່ອນຟລາມິງໂກ ຊຶ່ງມີລາຍງານວ່າການໂຈມຕີໂຮງງານຜະລິດໂດຣນ ແລະ ກໍຂີປະນາວຸດຂອງຢູເຄຣນ ໃນຊ່ວງຕະຫຼອດທັງຄືນວັນທີ 9 ສິງຫາຄົມທີ່ຜ່ານມາ. ຣັດເຊຍໄດ້ເປີດฉາກໂຈມຕີໂຮງງານຜະລິດໂດຣນ ແລະ ຂີປະນາວຸດຂອງປະເທດຢູເຄຣນໃນຊ່ວງຂ້າມຄືນ ໃນຂະນະທີ່ການໂຈມຕີໃກ້ນະຄອນຫຼວງຂອງກຸງຄຽບນະຄັບ ສົ່ງຜົນໃຫ້ມີຜູ້ເສຍຊີວິດຢ່າງໜ້ອຍສາມລາຍ ລວມເຖິງເດັກອີກໜຶ່ງລາຍ. ໂດຍກະຊວງກະລາໂຫມຂອງຣັດເຊຍອອກມາເປີດເຜີຍນະຄັບວ່າ ພວກເຂົາເລັງເປົ້າທຳລາຍໂຮງງານຄຽບ 11 Fire Point ຊຶ່ງເປັນໂຮງງານບໍລິສັດອຸດສາຫະກຳປ້ອງກັນປະເທດຂອງຢູເຄຣນ ຊຶ່ງກຳລັງພັດທະນາອາວຸດໄລຍະໄກ ລວມເຖິງຂີປະນາວຸດຮ່ອນຟລາມິງໂກ. ນອກຈາກນີ້ ການໂຈມຕີດ້ວຍຂີປະນາວຸດຖິ້ມຕົວຂອງຣັດເຊຍໃນໂບຣວາຣີ ເຂດຂອງເມືອງຫຼວງນະຄັບ ຍັງສົ່ງຜົນໃຫ້ມີຜູ້ເສຍຊີວິດສາມລາຍ, ບາດເຈັບອີກເຈັດລາຍ. ໃນຂະນະທີ່ໂວໂລດີເມຍ ເຊເລັນສກີ ຜູ້ນຳຂອງຢູເຄຣນເປີດເຜີຍນະຄັບວ່າ ເດັກທີ່ເສຍຊີວິດເປັນເດັກຊາຍໄວພຽງ 3 ຂວບ, ໂດຍຄຸນຕາ ແລະ ຄຸນຍາຍຂອງເດັກກໍເສຍຊີວິດຈາກເຫດການໂຈມຕີຄັ້ງນີ້ດ້ວຍ. ໃນຂະນະທີ່ ທິມູ ທາເຊນໂກ ຜູ້ວ່າການພູມິພາກຄຽບ ບອກວ່າ ການໂຈມຕີດັ່ງກ່າວກໍ່ໃຫ້ເກີດຄວາມເສຍຫາຍແກ່ຄາຣາວານ, ອາຄານທີ່ພັກອາໄສ, ຍານພາຫະນະ ແລະ ສິ່ງປູກສ້າງນອກຕົວອາຄານທີ່ໂບຣວາຣີ, ໂດຍອີກທັງຍັງສົ່ງຜົນໃຫ້ເກີດໄຟໄໝ້ທີ່ອາຄານເຊີງພານິດທີ່ໄມ່ໃຊ່ອາຄານທີ່ພັກອາໄສດ້ວຍ. ໂດຍທາງດ້ານ ທິມູ ຄາຊາເຄັນໂກ ນັ້ນບອກວ່າ ຣັດເຊຍຍັງຄົງດຳເນີນມາດຕະການສ້າງຄວາມຫວາດກົວຕໍ່ປະຊາກອນພົນລະເຮືອນຢ່າງຕໍ່ເນື່ອງ ແລະ ບອກວ່າເວລານີ້ເຈົ້າໜ້າທີ່ນັ້ນຕ້ອງເລັ່ງຄວບຄຸມໄຟທີ່ກຳລັງໄໝ້ຖັງເກັບນ້ຳມັນໃນເມືອງຫຼວງຂອງຢູເຄຣນອີກດ້ວຍ. ນອກຈາກນີ້ ທາງການຂອງຣັດເຊຍຍັງບອກວ່າພວກເຂົາໂຈມຕີຄລັງນ້ຳມັນແຫ່ງໜຶ່ງໃນກຸງຄຽບ ຊຶ່ງກະຊວງກະລາໂຫມຣັດເຊຍລະບຸວ່າເປັນແຫຼ່ງສົ່ງອອກນ້ຳມັນເຊື້ອເພີງໃຫ້ກັບກອງທັບຂອງຢູເຄຣນ. ໜ່ວຍງານບໍລິການສະຖານະການສຸກເສີນແຫ່ງລັດຂອງຢູເຄຣນລາຍງານນະຄັບ ເກີດໄຟໄໝ້ທີ່ອູ່ສ້ອມລົດຍົນອີກສອງແຫ່ງ ແລະ ອາຄານເຊີງພານິດອີກໜຶ່ງແຫ່ງໃນໂຮໂລຊິຮິວສກີ. ຂະນະດຽວກັນນັ້ນ ສາມາດດັບເພີງໄໝ້ອີກຈຸດໄດ້ໃນພື້ນທີ່ຂອງສະຖານປະກອບການໃນໂອໂບລອນສກີ. ໃນອີກເຫດການໜຶ່ງນັ້ນ ໂດຣນລຳໜຶ່ງກໍເຂົ້າໄປສູ່ດ້ານຟ້າຂອງບັນກາເຣຍ ແລະ ເກີດການລະເບີດໃກ້ກັບໝູ່ບ້ານຄາຕຳ. ທາງດ້ານ ຣູເມນ ຣາເດຟ ນາຍົກລັດຖະມົນຕີຂອງບັນກາເຣຍ ເປີດເຜີຍໄມ່ມີຜູ້ໄດ້ຮັບບາດເຈັບນະຄັບ ຫຼືວ່າໄມ່ໄດ້ເກີດຄວາມເສຍຫາຍໃດໆ ຫຼັງໂດຣນລຳດັ່ງກ່າວເກີດການລະເບີດ ທຸ່ງທານຕະວັນ ໃກ້ກັບຊາຍແດນປະເທດໂຣມາເນຍ. ຈຸດທີ່ເກີດການລະເບີດຕັ້ງຢູ່ຫ່າງຈາກສະຖານີອັດก๊າດຂອງປະເທດບັນກາເຣຍ ບົນເສັ້ນທາງທໍ່ສົ່ງก๊າດທຣານບອລຄານ ຊຶ່ງວາງທອດຍາວຕັ້ງແຕ່ປະເທດທູເຄຍໄປຈົນເຖິງປະເທດຢູເຄຣນພຽງ 1 ກິໂລເມດ ແລະ ຫ່າງຈາກສະຖານີອັດก๊າດຂອງປະເທດໂຣມາເນຍພຽງ 200 ເມດ. ປະເທດເຢຍລະມະນີ ແລະ ປະເທດອື່ນໆໃນທະວີບຢູໂຣບ ກໍລາຍງານເຖິງຈຳນວນໂດຣນທີ່ເພີ່ມສູງຂຶ້ນ ຊຶ່ງເຊື່ອມໂຍງກັບສົງຄາມລະຫວ່າງຣັດເຊຍກັບຢູເຄຣນ ໂດຍພົບວ່າມີການບິນເໜືອນະຄອນ ແລະ ກໍຈຸດຍຸດທະສາດທີ່ລະອຽດອ່ອນ ເຊັ່ນ ສະໜາມບິນ, ຖານທັບທາງການທະຫານ ແລະ ໂຮງງານອຸດສາຫະກຳ. ໃນຂະນະທີ່ຣັດເຊຍຕັ້ງຂໍ້ສັງເກດວ່າ ຖືກຕັ້ງຂໍ້ສົງໄສ ແລະ ຕົກເປັນເປົ້າສາຍຕາ ຫຼັງຈາກມີການຕວດພົບໂດຣນຕິດວັດຖຸລະເບີດ ໃກ້ກັບເຄື່ອງບິນຂົນສົ່ງສິນຄ້າຂອງຢູເຄຣນ ສົ່ງຜົນໃຫ້ຕ້ອງສັ່ງປິດສະໜາມບິນແຫ່ງໜຶ່ງໃນປະເທດເຢຍລະມະນີ. ໃນຂະນະທີ່ໜ່ວຍຂ່າວກອງຂອງສະຫະລັດໄດ້ອອກມາເຕືອນນະຄັບ ວ່າຣັດເຊຍອາດຈະເປີດສາກໂຈມຕີປະເທດສະມາຊິກອົງການສົນທິສັນຍາປ້ອງກັນແອດແລນຕິກເໜືອ ຫຼືວ່ານາໂຕ ພາຍໃນເວລາໄມ່ກີ່ສັບປະດາຂ້າງໜ້າ ເພື່ອທົດສອບຄວາມຕະໜັກ ແລະ ເຈດຈຳນົງຂອງກຸ່ມພັນທະມິດ. ຂະນະດຽວກັນນັ້ນ, ໂຮງກັ່ນນ້ຳມັນຂອງຣັດເຊຍແຫ່ງໜຶ່ງໄດ້ເກີດໄຟໄໝ້ ຫຼັງຈາກຖືກໂດຣນຂອງຢູເຄຣນພຸ່ງເປົ້າໂຈມຕີພູມິພາກຄຣາສໂນດາທາງຕອນໃຕ້ ສົ່ງຜົນໃຫ້ມີຜູ້ໄດ້ຮັບບາດເຈັບຫ້າລາຍ. ໂຮງກັ່ນນ້ຳມັນອິສກີຕົກເປັນເປົ້າໝາຍໃນການໂຈມຕີຂອງຢູເຄຣນຢ່າງຕໍ່ເນື່ອງຕະຫຼອດຊ່ວງຄວາມຂັດແຍ້ງ ເນື່ອງຈາກທາງການຂອງຢູເຄຣນຍັງຄົງດຳເນີນຍຸດທະສາດການໂຈມຕີໂຄງສ້າງພື້ນຖານດ້ານພະລັງງານຂອງຣັດເຊຍ. ນອກຈາກນີ້, ໂດຣນຂອງຢູເຄຣນຍັງໄດ້ເລັງເປົ້າໂຈມຕີໂຮງງານອຸດສາຫະກຳແຫ່ງໜຶ່ງໃນພູມິພາກສາມາຣາຂອງຣັດເຊຍ. ກະຊວງກະລາໂຫມຂອງຣັດເຊຍຖະແຫຼງນະຄັບວ່າ ລະບົບປ້ອງກັນໄພທາງອາກາດສາມາດຍິງສະກັດ ແລ້ວກໍທຳລາຍໂດຣນຂອງຢູເຄຣນໄດ້ທັງສິ້ນ 397 ລຳ ໃນຊ່ວງຄ່ຳຄືນຂອງວັນທີ 9 ສິງຫາຄົມ. ກະຊວງກະລາໂຫມຂອງຣັດເຊຍຍັງລະບຸວ່າໄດ້ໂຈມຕີເຮືອຂົນສົ່ງສິນຄ້າຂອງຢູເຄຣນຈຳນວນສອງລຳ ທີ່ບັນທຸກອາວຸດຍຸດໂທປະກອນທາງການທະຫານໃນທາງຕາເວັນອອກຂອງເມືອງໂອເດຊາ. ໃນຂະນະທີ່ທາງດ້ານຣັດເຊຍໄດ້ເພີ່ມປະລິມານການຍິງຂີປະນຸດຖິ້ມຕົວເຂົ້າໃສ່ກຸງຄຽບຢ່າງຕໍ່ເນື່ອງ, ໃນຂະນະທີ່ຢູເຄຣນນັ້ນກຳລັງຜະເຊີນວິກິດການຂາດແຄນຈະລວດສະກັດກັ້ນຂີປະນຸດຢ່າງໜັກໜ່ວງ. ການໂຈມຕີຕົວເມືອງໃນຊ່ວງຕົ້ນສັບປະດາທີ່ຜ່ານມາ ສົ່ງຜົນໃຫ້ມີຜູ້ເສຍຊີວິດເຖິງ 17 ລາຍ, ໂດຍໄມ່ມີຂີປະນຸດຂອງຣັດເຊຍຖືກຍິງສະກັດໄດ້ເລີຍແມ້ແຕ່ລູກດຽວ. ໃນຂະນະທີ່ມີຂີປະນາວຸດຂອງຣັດເຊຍພຽງ 29 ລູກຈາກທັງໝົດ 195 ລູກເທົ່ານັ້ນ ທີ່ຖືກຍິງສະກັດເອົາໄວ້ໄດ້ໃນຊ່ວງເດືອນກໍລະກະດາຄົມ. ໃນຂະນະທີ່ຣັດເຊຍເອງຍັງໄດ້ເປີດສາກໂຈມຕີສະໜາມຟຸດບອນໃນເມືອງໂອເດຊາຂອງຢູເຄຣນອີກດ້ວຍ, ຊຶ່ງການໂຈມຕີພຸ່ງເປົ້າໄປທີ່ສະໜາມຟຸດບອນຊອໂນໂມເຣສ ຊຶ່ງມີຄວາມຈຸ 34,000 ທີ່ນັ່ງ, ສົ່ງຜົນໃຫ້ຫຼັງຄາ, ໜ້າຕ່າງ ແລະ ອັດສະຈັນໄດ້ຮັບຄວາມເສຍຫາຍຢ່າງໜັກ, ຕາມການລາຍງານຂອງໜ່ວຍສະຖານະການສຸກເສີນຂອງຢູເຄຣນ. ທາງດ້ານໂອເລ ຄີເພີ ຜູ້ວ່າການພູມິພາກໂອເດຊາເປີດເຜີຍ ມີຜູ້ຍິງໄວ 29 ປີລາຍໜຶ່ງໄດ້ຮັບບາດເຈັບຈາກສະເກັດລະເບີດ. ເຫດການໂຈມຕີດັ່ງກ່າວເກີດຂຶ້ນພຽງໜຶ່ງວັນກ່ອນການແຂ່ງຂັນຟຸດບອນຢູເຄຣນຽນພຣີເມຍລີກ ລະຫວ່າງທີມຊອໂນໂມເຣສກັບທີມໂຄລອສ ໂດຍຍັງໄມ່ມີການປະກາດຢ່າງເປັນທາງການວ່າການແຂ່ງຂັນນັດດັ່ງກ່າວຈະຍັງດຳເນີນຕໍ່ໄປຫຼືໄມ່. ສະໜາມແຫ່ງນີ້ເຄີຍໃຊ້ເປັນສະຖານທີ່ຈັດການແຂ່ງຂັນຂອງສະຫະພັນຟຸດບອນຢູໂຣບ ຫຼືວ່າຢູຟາ ກ່ອນທີ່ປະທານາທິບໍດີວລາດີເມຍ ປູຕິນ ຈະເປີດສາກໂຈມຕີຢູເຄຣນເຕັມຮູບແບບໃນປີ 2022 ລວມເຖິງເຄີຍໃຊ້ເປັນສະໜາມແຂ່ງຂັນລະດັບນານາຊາດຂອງທີມຊາດຢູເຄຣນອີກດ້ວຍ. ການໂຈມຕີລ່າສຸດນັ້ນທຳໃຫ້ໂວໂລດີເມຍ ເຊເລັນສກີ ຜູ້ນຳຂອງຢູເຄຣນ ຊຶ່ງຢູ່ທີ່ກຸງເບລເກຣດ ເພື່ອເຈລະຈາກັບອາເລັກຊານເດີ ວູຊິດ ປະທານາທິບໍດີຂອງເຊີເບຍ, ຊຶ່ງປະທານາທິບໍດີຢູເຄຣນກໍຄາດວ່າຈະຫາລືກ່ຽວກັບຄວາມສຳພັນທາງເສດຖະກິດ, ຄວາມໝັ້ນຄົງ ແລະ ຄວາມສຳພັນຂອງປະເທດເຊີເບຍກັບສະຫະພາບຢູໂຣບ, ຂະນະທີ່ເຂົາເອງກໍນັ້ນຕ້ອງການສ້າງການສະໜັບສະໜູນທາງຍຸດທະສາດ ໃນການທີ່ຈະທຳໃຫ້ຢູເຄຣນສາມາດເຂົ້າເປັນສະມາຊິກຂອງສະຫະພາບຢູໂຣບໄດ້ດ້ວຍ. ໃນຂະນະທີ່ອາເລັກຊານເດີ ວູຊິດ ຍັງຄົງຮັກສາຄວາມສຳພັນອັນໃກ້ຊິດກັບຣັດເຊຍ ແລະ ປະຕິເສດທີ່ຈະດຳເນີນມາດຕະການການຄວ້ຳບາດຕໍ່ຣັດເຊຍມາໂດຍຕະຫຼອດ. ຖະແຫຼງການການໂຈມຕີໂດຍໂວໂລດີເມຍ ເຊເລັນສກີ ຜູ້ນຳຂອງຢູເຄຣນ ບອກວ່າຢູໂຣບ, ສະຫະລັດອາເມລິກາ ແລະ ຢູເຄຣນ ຕ່າງຕ້ອງການທີ່ຈະຍຸຕິສົງຄາມ, ແຕ່ວ່າມີພຽງປູຕິນຄົນດຽວເທົ່ານັ້ນທີ່ໄມ່ຕ້ອງການທຳໃຫ້ສົງຄາມສະຫງົບລົງ ແລະ ຍັງຄົງເດີນໜ້າໃນການທີ່ຈະດຳເນີນການຈັດການກັບຢູເຄຣນຢ່າງຕໍ່ເນື່ອງ. ທັງໝົດນີ້ເປັນຄວາມເຄື່ອນໄຫວທີ່ໜ້າສົນໃຈນະຄັບ ທີ່ຊ່ອງຖາອັບເດດນັ້ນນຳມາຝາກຄຸນຜູ້ຊົມກັນ. ຫາກວ່າຄຸນຜູ້ຊົມນັ້ນຊອບເລື່ອງລາວຂ່າວສານຈາກຕ່າງປະເທດແບບນີ້, ຝາກຄຸນຜູ້ຊົມນັ້ນກົດ Subscribe ກົດໄລ ກົດແຊ ກົດຕິດຕາມຊ່ອງຖາອັບເດດນະຄັບ. ທ່ານຈະໄດ້ຕິດຕາມເລື່ອງລາວຂ່າວສານໃນທຸກໆວັນ ທີ່ຜົມນັ້ນນຳສະເໜີໃຫ້ກັບຄຸນຜູ້ຊົມ ຄຸນຜູ້ຟັງໄດ້ຕິດຕາມຮັບຊົມຮັບຟັງກັນຄັບ. ຫາກວ່າຄຸນຜູ້ຊົມເຂົ້າມາແລ້ວນະຄັບ ກົດ Subscribe ແລ້ວ ກົດໄລ ກົດແຊແລ້ວ ທ່ານຍັງສາມາດທີ່ຈະສະໝັກສະມາຊິກລາຍເດືອນຊ່ອງຖາອັບເດດໄດ້ນະຄັບ ພຽງແຄ່ເດືອນລະ 100 ບາດເທົ່ານັ້ນເອງ ຫຼືວ່າທ່ານນັ້ນຈະສະໜັບສະໜູນນະຄັບ ດ້ວຍການມອບເປັນ Super Sticker Super Chat Super Thanks ກໍສາມາດທຳໄດ້ເຊັ່ນດຽວກັນ ຫຼືວ່າທ່ານນັ້ນຈະສະໜັບສະໜູນນະຄັບ ຜ່ານບັນຊີທະນາຄານກະສິກອນໄທ ບັນຊີອອມຊັບ ເລກທີ່ບັນຊີກໍ 1693425111 ນະຄັບ 1693425111. ວັນນີ້ຂອບຄຸນທຸກຄົນນະຄັບ ຂອບຄຸນທຸກທ່ານທີ່ເຂົ້າມາຕິດຕາມຮັບຊົມຮັບຟັງເລື່ອງລາວຂ່າວສານຈາກຊ່ອງຖາອັບເດດໃນທຸກໆວັນ ແລະ ກໍໃນທຸກໆຂ່າວທີ່ຜົມນັ້ນນຳສະເໜີໃຫ້ກັບຄຸນຜູ້ຊົມ ຄຸນຜູ້ຟັງໄດ້ຕິດຕາມຮັບຊົມຮັບຟັງກັນແບບນີ້ຄັບ.